ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܝܠܢܐ ܟܦܐ ܕܪܚ ܫܠܡܐ ܩܐ ܓܘܕܐ ܐܬܘܪ ܕܐܪܙܢ، ܥܡ ܪܩܕܐ ܐܝܘܙܘ. ܡܘܚܒ̈ܐ، ܒܢܝ̈ ܡܬܐ ܕܐܪܙܢܝ، ܡܝܩܪ̈ܐ ܡܘܚܒ̈ܐ ܐܪ̈ܚܐ ܕܐܬܝܢܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܚܢܢ ܪܒܐ ܒܚܕܝܐ ܝܘܚ ܒܚܙܝܬܘܟܘܢ. ܐܝܢܐ ܐܢܐ ܩܐ ܓܢܝ ܪܫܝܡܐ ܝܘܢ ܚܕ ܡܢܕܝ ܒܣ ܕܐܗܐ ܡܬܐ ܕܐܪܙܢܝ. 30 ܫܢ̈ܐ ܡܢ ܩܕܡ ܐܕܝܐ ܐܬܝܢ ܡܢ ܪܘܣܝܐ، ܐܬܐ ܠܝ ܩܐ ܚܕ ܫܗܪܐ، ܐܝܬ ܗܘܐ ܓܘ ܐܪܙܢܝ ܚܕ ܫܗܪܐ، ܫܗܪܐ ܕܡܪܬܝ ܡܪܝܡ. ܫܗܪܐ ܕܡܪܬܝ ܡܪܝܡ. ܐܝܬ ܐܚܢܢ ܡܢ ܓܘ ܪܘܣܝܐ ܠܝܬ ܗܘܐ ܠܢ، ܠܐ ܚܡܚ ܥܕܬܐ، ܠܫܢܐ ܠܝܬ ܗܘܐ ܠܢ. ܐܝܡܢ ܐܬܐ ܠܝ ܓܘ ܡܬܐ، ܪܒܐ ܡܘܓܝܬܐ. ܣܒܒ ܟܠ ܒܢܝ̈ ܡܬܐ ܗܡܙܡܝ ܗܘܘ ܒܠܫܢܐ ܕܝܢ. ܚܡܝ ܗܘܘ ܥܕܬܐ، ܐܢܝ ܥܕܬܐ ܠܝܬ ܗܘܐ ܠܢ. ܘܒܬܪ 30 ܫܢ̈ܐ ܐܬܐ ܠܝ ܐܕܝܘܡ، ܘܒܚܙܝܐ ܝܘܢ ܗܪ ܗܘ ܡܢܕܝ. ܗܠ ܐܕܝܐ ܩܘܡܝܬܘܢ ܐܢܝ ܡܢܕܝܢ̈ܐ، ܘܐܚܢܢ ܪܒܐ ܒܚܕܝܐ ܝܘܚ ܒܕܗܘ ܡܢܕܝ. ܒܣܝܡܐ ܪܒܐ ܩܐ ܟܠ ܝܠ̈ܐ، ܡܢ ܝܠ̈ܐ ܙܥܘܪ̈ܐ ܗܠ ܝܠ̈ܐ ܓܘܪ̈ܐ ܘܐܢܫ̈ܐ ܣܒ̈ܐ ܡܬܐ ܒܢܝ̈ ܐܪܙܢ. ܒܣܝܡܐ ܪܒܐ. ܫܠܡܐ ܩܪܝܢ ܘܒܪܬܘܟܘܢ، ܒܣܝܡܐ ܪܒܐ ܩܐ ܐܕܝܘܡ ܝܘܡܐ، ܩܐ ܕܐܗܐ ܝܘܡܐ ܩܐ ܬܚܬܘܟܘܢ ܣܢܝܕܬܘܢ ܩܐ ܕܝܢ، ܠܐ ܝܬܘܢ ܫܒܝܩܐ ܦܝܫܐ ܒܢܘܫܢ ܓܘ ܐܬܪܐ ܒܪܝܟܐ ܕܐܪܡܢܝܐ. ܒܣܝܡܐ ܪܒܐ ܕܝܢ ܡܢܬܘܚ ܡܢܘܟܘܢ ܩܕ ܚܕܟܐ ܐܘܪܚܐ ܦܬܘܬܘܢ ܐܬܝܬܘܢ ܟܣܠܢ، ܣܢܕܝܬܘܢ ܠܢ ܘܗܘܝܬܘܢ ܥܡܢ. ܒܣܝܡܐ ܪܒܐ، ܪܫܐ ܡܟܘܦܐ ܒܫܡܐ. ܒܣ ܐܬܘܪ̈ܝܐ ܫܝܟܓܘ، ܒܣ music ܐܝܬܢܝܐ ܩܕ ܐܝܬܠܢ، ܚܕ ܦܫܐ ܪܒܐ ܙܥܘܪܐ. ܒܣܝܡܐ ܪܒܐ، ܪܒܐ ܒܣܝܡܐ. ܡܚܠܝܬ، ܐܢܐ ܠܐ ܒܥܝܢ ܗܡܙܡܢ ܒܣ ܣܒܒ ܐܢܐ ܠܐ ܝܘܢ ܓܢܝ ܚܫܒܘܢܐ ܕܐܗܐ ܐܪܚܐ ܟܠ ܚܕ، ܐܝܢܐ ܗܝ ܝܠܗ ܡܠܝܢܐ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ، ܪܒܐ ܡܚܕܝܢܬܐ ܩܕ ܐܚܬܘܢ ܡܢ ܪܚܩܐ ܐܬܝܬܘܢ، ܐܫܘܦ ܡܚܙܝ ܠܘܟܘܢ. ܐܚܢܢ، ܐܢܐ ܒܢܝܬ ܡܬܢ، ܐܢܐ ܠܐܟܐ ܓܪܘܣܐ، ܠܐܟܐ ܐܟܠܝ ܚܘܒܝܝ، ܠܐ ܝܬܘܢ ܣܩܛܝܪܢ. ܐܚܢܢ ܬܡܐ ܓܘ ܪܘܣܝܐ ܗܡܫܐ ܒܬܚܪܚ ܘܒܫܬܝܐ ܝܘܚ ܒܣܝܡܘܬܐ ܕܩܡܬܐ ܒܢܝܬ ܐܪܙܢ، ܒܢܝܬ ܕܘܓܘ ܟܘܠܣܐ، ܐܢ ܒܢܝ̈ ܡܬܐ ܩܕ ܦܝܫܢ ܠܐܟܐ، ܐܗܐ ܫܡܐ ܚܡܘܝܐ ܝܢܐ، ܐܗܐ ܡܪܕܘܬܐ ܚܡܘܝܐ ܝܢܐ، ܒܬܚܪܐ ܝܢܐ، ܒܪܝܟܐ ܝܢܐ، ܚܪܬܐ ܒܥܙܝܢ ܩܕ ܦܠܝܛܐ، ܣܒܒ ܒܘܫ ܐܢܢܩܝܬܐ ܩܬܢ ܩܕ ܐܢ ܩܕ ܦܝܫܢ ܠܐܟܐ ܘܐܗܐ ܫܡܐ ܚܘܫܘܢ ܝܢܐ ܚܡܘܝܐ ܝܢܐ. ܐܢܐ ܩܐ ܕܝܘܟܘܢ ܟܠܘܟܘܢ ܒܥܝܢ ܬܢܢ ܬܘܒܣܝ، ܐܝܢܐ ܬܢܘܝܐ ܝܘܢ ܩܕ ܦܫܛ ܐܗܐ video ܦܠܛܐ ܓܘ ܟܠ ܕܘܢܝܐ، ܒܥܝܢ ܩܕ ܒܢܝ̈ ܡܬܐ ܕܘܓܘ ܟܘܠܣܐ ܐܪܙܢ ܐܝܟ ܕܝܢܐ، ܐܢ ܩܕ ܦܠܝܛܢܐ، ܒܚܝܐ ܝܢܐ ܓܘ ܦܪ̈ܝܫܐ ܡܢܕܝܢ̈ܐ، ܡܢܫܝܬ̈ܐ، ܕܠܘ ܫܘܠܢ̈ܐ، ܕܠܘ business، ܚܝ̈ܐ ܨܦܝܝ ܝܢܐ، ܠܐ ܡܙܝܕܘܢ ܒܘܫ ܨܦܝܝ ܝܥܢܝ، ܐܝܢܐ ܠܐ ܡܢܫܝ ܠܗ ܐܝ ܡܬܐ ܡܝܫ ܦܠܝܛܐ، ܠܐ ܡܢܫܝ ܠܗܘܢ ܐܢ ܡܪ̈ܥܢܐ، ܐܝ ܡܕܪܣܐ ܩܕ ܦܪܝܢܐ، ܐܝ ܒܛܘܪ̈ܬܐ ܒܒܐ ܣܒܐ. ܐܒܝܢܝ ܬܚܪܢܐ، ܐܒܝܢܝ ܗܝܪܢܐ، ܒܚܝܠܐ، ܒܗܘܢܐ، ܒܚܬܪܐ، ܓܪܓ ܐܢ ܩܕ ܦܠܝܛܢܐ ܡܢ ܡܬܘ̈ܬܐ ܠܐ ܬܚܪܝ ܠܗܘܢ ܡܟܢ̈ܐ، ܓܗܐ ܩܕ ܫܡܥܝ ܟܠ ܒܢܝ̈ ܐܪܙܢ. ܗܘܝ ܒܣܝܡܐ ܢܚܓܐ، ܗܘܝ ܒܣܝܡܐ ܐܣܝ، ܪܒܘܬܐ ܣܘܣܢ، ܟܠ ܪܒܝ ܘܕܘܝ ܡܫܘܠܐ ܚܘܡܝܢܐ. ܐܢܝ ܝܐ ܙܥܘܪ̈ܐ ܒܚܕܝܐ. ܡܪܐ ܐܢܝ ܒܘܫ ܙܥܘܪ̈ܐ ܠܝܬܢ، ܠܝܬܢ ܒܘܫ ܙܥܘܪ̈ܐ، ܐܢܐ ܡܢ ܕܩܒܝܢܝ ܕܝܠܗ ܟܠܘ ܡܠܘܦܐ ܝܠܗ ܪܟܬܐ ܩܐ ܓܪܓ ܒܚܫܡܐ ܡܢ ܕܪܚܢܝ، ܗܪ ܝܘܡܐ ܕܚܪܬܐ ܡܢܝ ܥܒܝܕܐ. ܝܐ ܩܕ ܐܢ ܩܕ ܦܠܝܛܐ ܡܢ ܡܬܐ ܠܐ ܡܢܫܝ ܠܗ ܐܗܐ ܡܬܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. ܗܪ ܓܗܐ ܕܐܬܝܢ ܡܢܬܚ ܪܒܝ ܩܫܐ ܡܢ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ. ܐܢ ܒܣܡܐ ܠܘܟܘܢ ܒܥܝܬܘܢ ܫܟܠܐ ܡܡܚܝܬܘܢ، ܝܢ ܐܗܐ ܝܠܗ ܚܕ ܙܥܘܪܐ ܚܘܪܙܐ، ܐܪܚܢ ܡܘܚܒܐ، ܐܢ ܒܣܡܐ ܠܘܟܘܢ. سلام. سلام. ܠܐ، ܠܐ، ܠܐ. Okay. ܝܐ ܒܝܠܐ.